ူနာဟူဘခဲနီမီဝဲကညောကွယ်လီလိုလားရေဒီယိုခရန်တာဆောလတူနာဟူဘခဲမီဝဲကဲနီတူကေဟူဟော့ကဝလာမီတလာတော့ပူတတူကေရတစီတဘလပီယောတူကကတီလူစီခူကပတ်ဒိုကလူစီရင်းနီလောကဲနီကညောဒေါကလူဆပ်ပုကရကတူလေတပ်ပဟော့ကဝဒူပလာယာကောရီတူကေဟူဟော့ကဝပူလာမီဒေါ်တလာတော့ပူတတူကေထော့ဝဲလေကညောဒေါကလူတတ်ထုပလက်တူမွန်းဒိုကညောဒေါကလူကတာကရတပ်ပစတိပါဘောကရုဒောတူကောကာကရုဘဆောအိုဝဲတာစီတဘလအဝေကီအန်ယူဒူပလာယာတာဆောပါဖလာဝဲဖဲတနီဟီလာယူခီစီတောတောအနီနေလောတတ်တူကေဝါရခောနေမေဝဲတပ်ပတကခါလိုတာတောက်အုတ်ခုခါပေယောတူတခါဆေပရဲတခါရောစနေဖောရောဒရိုတိတဖာဖောခိုတလာတော့ပူပေယောတူတီဝဲလူစီခူးကဘတ်ဒိုဝဲအကလူစီတော့ဖောမူဒီဝဲသောကအေကျန်ယူဒူပလာယာတကဆောပါဖလာဝဲအတူလတပတ်ဆတိပါဖို့ဂရုကပါစေကောတီဝဲတကဘဒဝဲရကအေကျန်ယူဒူပလာယာတကဆောစီဝဲဒါစေကောနေလားတဒူကေထောလခီခခီကပါဒီနေအဖောခိုပယောတူကကရကပါရဲ့တလမေပိုဒေါဘယူအိုဝဲခီဘလခါလဝဲကလိုဖာဒိုခဲလတကရခီဘလတော့လပယောတူရဲ့တလမေပိုဒေါဘယူခါဒဘလူဒဘလကလိုဖာဒိုဒီယောခိုဘတိဝဲကမလသောကလာပခုဝဲဖိုတာပိုခွာတစီတနီတကကမလဘတ်ဒိုတစီနွေကကလာပခုဝဲတော့ဖိုတာခွန်နီတကရေပီယောတူကလိုဖာဒိုတော့ကဘောယူအဟိုတပတ်ဆတ်တူကလိုတီတကဘတ်ဒိုခီကခရီပိုတာဘယွာတရောတဖလကမလဟီခီစီခုဖလခုတော့ကမလတထူတာဘိုဒီအမေတဲထူကောရောဘတ်ထူတီတဖါစစ်ကောဘဟာဝဲအိုဝဲတာရေခဲနူတကဆော့ပါဖလာဝဲတာနီလောဒီနေ့တော့လာမေတော့ဘူးသူကခုဒူပလာယာကောရီဘူးနေခပလပီယတူကကာဖိုင်မာကမဝဲပဝဲဝခွေရဒီအမေဖောဝဲကမလမတိဝဲကမလဒွဲဝအမဟာဝဲကမလတောက်တာဆူလော့ကလေဟိုလော့ဝကမလဖို့ဖဘာခေအိုကဒူတာအာထောဝဲအိုတူလခိကလာခိထိုရက်ရခိစစ်သောကေတညာဘတိကောပူပလော့ကမူဖိုကမီတီ CIDKP အတမနောအဝဲအတူတော့ပလလော့ကမူဖိုတိဖိုင်ယောလောဘဝဒတာအခုဒူကတိကတော်တော့ဝိကတိတောင်းမပွားကေပကွားထွဲပါလော့ဂ်မီဖို့ပမဘူဘဒါတဖတ်စီဝဒအသောတင်ညာပါနေလော